ສະຫວັດດີຊາວໂລກ 22 ພຶດສະພາຄົມ 69 ບ່າຍ 3 ໂມງເດ້ ວັນນີ້ບ່າຍ 3 ໂມງ ພູດພາສາໂຄລາດບ້ານເອງເບິ່ງເດີ້ ເໝືອນເດີມແຫຼະ ເຂົາໂຄສະນາຂາຍພະອົງເດີມ ສົມເດັດພິມຄະແນນຈິ້ວ ສວຍໄໝລະ ແກວ່າສວຍໄໝ? ฉันไม่มีอะไรขาย ฉันมีพระองค์นี้แหละขาย ฉันก็เลยโฆษณาขายแต่พระองค์นี้ เพราะว่าพระองค์นี้เป็นของมีราคาไง มีราคาสูง ถ้าฉันขายได้ ฉันก็จะร่ำรวยเป็นเศรษฐี ใช่ไหมล่ะ ฉันขายไม่ได้ ฉันก็จะบูชาอยู่ร่ำไป จนกว่าฉันจะมีโชคมีลาภ เพราะว่าตามบันทึกเรื่องเล่าขานต่างๆ เกี่ยวกับสมเด็จโตวัดระฆังนี่ บันทึกไว้ว่า ใครมีสมเด็จโตไว้ในครอบครองและบูชา คนคนนั้นจะร่ำรวยเป็นเศรษฐีอย่างต่ำก็ 100 ล้าน หรือว่าเอาพระท่านไปขาย ไปจำหน่าย ก็สิได้ราคาสูง ນັ້ນເດ ฉัນກໍເລີຍຫວັງວ່າ ฉัນຊິຂາຍພະອົງນີ້ໄດ້ໃນລາຄາ 3 ລ້ານ 5 ແລ້ວฉัນກໍຊິຮ່ຳລວຍເປັນເສດຖີ ເສດຖີ 3 ລ້ານ 5 ນັ້ນເດ ແຕ່ວ່າຖ້າฉัນຂາຍໄມ່ໄດ້ ฉัນກໍຊິບູຊາຢູ່ຮ່ຳໄປ ຈົນກວ່າฉัນຊິຮ່ຳລວຍ ຖືກລອດຕະລີລາງວັນທີ 1 ໃຊ່ໄໝລະ? ກໍແຄ່ນັ້ນແຫຼະ ຫຼັກການ ແລະ ເຫດຜົນ. ທີນີ້ເຮົາມາດູວ່າ ເຮົາໃຊ້ຊີວິດທຸກວັນນີ້ ເຮົາກາບເຮົາໄຫວ້ພະແທ້ຫຼືໄມ່ແທ້ເນາະ? ພະແທ້ໄມ່ໃຊ່ວ່າ ແທ້ທີ່ວ່າພະລາຄາແພງ ຫຼືວ່າພະລາຄາຖືກເດ້ ແຕ່ວ່າພະແທ້ເປັນພະແທ້ທີ່ພະສົມເດັດ ຫຼືວ່າພະອະໄລຕ່າງໆ ທີ່ປຸກເສກຂຶ້ນມານີ້ ເປັນພະທີ່ມີພະລັງພຸດທານຸພາບທີ່ທ່ານສະສົມມາ ໃຊ່ໄໝລະ? ຕາມຄວາມເຊື່ອຂອງເຮົາຊາວພຸດ ເຮົາກໍຕ້ອງເຊື່ອຕາມນັ້ນ ເໝືອນພະສົມເດັດໂຕນີ້ເດ ແຫ່ງວັດລະຄັງນະ ມີປະຫວັດບັນທຶກໄວ້ຫຼາຍຢ່າງຫຼາຍຄົນ ນັ້ນເດ ເຖິງມີລາຄາແພງ ແຕ່ວ່າແທ້ຫຼືໄມ່ແທ້ນັ້ນກໍຕ້ອງມາດູກັນ ເຊັ່ນ ທຸກສິ່ງຢ່າງໃນໂລກນີ້ເປັນສະສານ ໃຊ່ໄໝ? ແມ້ກະທັ່ງຕົວເຮົາ ເມື່ອມີອາຍຸມາກຂຶ້ນ ມັນກໍຍ່ອມທີ່ຈະເສື່ອມສະຫຼາຍ ໃຊ່ໄໝລະ? ເສື່ອມສະຫຼາຍຫາຍໄປ ຫຼືວ່າປ່ຽນແປງທາງກາຍະພາບ ເພາະວ່າມັນເປັນສະສານ ໃຊ່ໄໝລະ? ເພາະນັ້ນ ອະໄລກໍຕາມທີ່ເປັນສະສານ ມັນກໍຕ້ອງມີການປ່ຽນແປງສະພາບຕາມອາຍຸ ແລະ ການເວລາຂອງຕົວເຂົາເອງ ນັ້ນເດ. ພະສົມເດັດໂຕເຊິ່ງມີອາຍຸເກີນ 150 ປີອັບຂຶ້ນໄປນັ້ນ ກໍຈະຕ້ອງມີການປ່ຽນແປງທາງກາຍະພາບດ້ວຍເຊັ່ນກັນ. ເພາະວ່າອະໄລ? ເພາະວ່າພະສົມເດັດໂຕກໍສ້າງມາຈາກມວນສານທີ່ເປັນສະສານທີ່ມີຢູ່ໃນໂລກນີ້ເໝືອນກັນ. ຈິງໄໝ? ຖ້າຈິງ ນັ້ນແຫຼະຄືຫຼັກວິທະຍາສາດ. ທີນີ້ 150 ປີອັບ ແກດູການປ່ຽນແປງຂອງສະສານຕົງໄຫນ ກໍຕ້ອງໄປດູວ່າ ວັດຖຸທີ່ໃຊ້ໃນການສ້າງມັນເປັນອະໄລ ແລ້ວເວລາມັນປ່ຽນແປງຕາມອາຍຸມາກອາຍຸນ້ອຍ ມັນຈະປ່ຽນແປງໄປໃນລັກສະນະໄຫນ? ກໍແຄ່ນັ້ນເອງ ການດູພະສົມເດັດຂອງສົມເດັດໂຕແຫ່ງວັດລະຄັງ. ເມື່ອຄຸນເຂົ້າໃຈມວນສານທີ່ສົມເດັດໂຕເອົາມາສ້າງ ຄຸນກໍຈະເຂົ້າໃຈວ່າການປ່ຽນແປງສະພາບຂອງມວນສານທີ່ເອົາມາສ້າງນັ້ນ ກໍຍ່ອມເປັນໄປຕາມການເວລາ ໃຊ່ໄໝລະ? ຈົບໄໝ? ແຄ່ນີ້ຈົບໄໝ? ຈົບເນາະ. ພະສົມເດັດໂຕກໍຄືພະພຸດນັ່ງສະມາທິບົນຖານສາມຊັ້ນ ຢູ່ໃນກອບແກ້ວ ແຄ່ນັ້ນເອງ ແລ້ວກໍເປັນສີ່ຫຼ່ຽມຊິ້ນຝັກ ນັ້ນແຫຼະຄືພະຂອງສົມເດັດໂຕ. ຈິງໄໝລະ? ທີ່ສົມເດັດໂຕສ້າງ ແລະ ເສກດ້ວຍມືຂອງທ່ານເອງ ແລ້ວກໍນຳໄປແຈກຈ່າຍໃຫ້ຍາດໂຍມດ້ວຍມືຂອງທ່ານເອງເຊັ່ນກັນ. ຈິງໄໝ? ຈິງ. ແຄ່ນັ້ນແຫຼະ ຫຼັກການ ແລະ ເຫດຜົນ. ທີນີ້ເຮົາກໍມາດູວ່າພະອົງໄຫນແທ້ ພະອົງໄຫນປອມ. ຢ່າງເຊັ່ນອົງນີ້ ການສະແດງທາງກາຍະພາບທີ່ຜ່ານອາຍຸ 150 ປີອັບເຖິງ 200 ປີນີ້ ກໍຄືວ່າມີການປ່ຽນແປງ. ທີ່ປ່ຽນແປງອະໄລ? ປ່ຽນແປງຈາກວັດຖຸທີ່ນຳມາສ້າງ ຄືປູນເປືອກຫອຍ ໃຊ່ໄໝລະ? ປູນເປືອກຫອຍນີ້ມີການປ່ຽນແປງຍັງໄງ? ວັດສະດຸທີ່ລວມກັນສ້າງເປັນເນື້ອພະອອກມາມີອະໄລ? ກໍມີທັນຍະພືດ ມີປູນເປືອກຫອຍ ມີນ້ຳອ້ອຍຂຽວ ນ້ຳຜຶ້ງ ໃຊ່ໄໝລະ? ມີມວນສານ ພະສຸ້ມກໍ ພະອະໄລທີ່ສົມເດັດໂຕເຫັນວ່າມີຄຸນຄ່າສຳລັບທ່ານ ທ່ານກໍຕຳ ແລ້ວກໍບົດ ແລ້ວກໍໃສ່ລົງໄປ. ແຄ່ນັ້ນແຫຼະ ຫຼັກການ ແລະ ເຫດຜົນ. ສ່ວນວິທີທຳເປັນການທຳມື ທຳມືມັນກໍຕ້ອງໄມ່ລຽບຮ້ອຍ ເໝືອນທຳຈາກໂຮງງານ ກໍແຄ່ນັ້ນເອງ. ເສັ້ນກໍຍິບໆ ບ້ຽວໆ ບູດໆ ຢ່າງນີ້ແຫຼະ. ງາມໄໝ? ແກວ່າງາມໄໝ? ງາມເດ້ ນີ້ເດ້ຂອງແທ້. ແກຫາໃຫ້ໄດ້ຢ່າງນີ້ເດີ ສັນຊິບອກເດີ. ຖ້າແກຫາໄດ້ຢ່າງນີ້ນັ້ນແຫຼະ ແກກຳລັງບູຊາພະສົມເດັດໂຕແຫ່ງວັດລະຄັງໂຄສິດຕາລາມ. ນີ້ເດ້ 200 ປີເດ້ນີ້ ແກເຊື່ອໄໝນີ້? ນະ ດູການປ່ຽນແປງທາງກາຍະພາບ. ຖ້າແກໄດ້ມາສ່ອງແລ້ວ ໂອ້ໂຫ ມີຄົບໝົດເລີຍ ມວນສານທີ່ເຂົາພູດນະ ຄົບໝົດທຸກຢ່າງເລີຍ ໄມ່ວ່າຕະໄບເງິນຕະໄບທອງ ພະຊຸ້ມກໍ ພະລີລາ ປູນເປືອກຫອຍດິບ ປູນເປືອກຫອຍສຸກ ກ້ານທູບ ຜົງເກສອນດອກບົວ ເກສອນດອກໄມ້ທີ່ມາບູຊາ ນ້ຳອ້ອຍຂຽວ ນ້ຳຜຶ້ງ ປະສົມປົນເປລົງໄປ ຕຳແລ້ວກໍນວດເປັນກ້ອນ ແລ້ວກໍກົດພິມພະອອກມາ ແລ້ວກໍມາຕັດ ແລ້ວກໍຫຼັງກັບປາກ ກໍແຄ່ນັ້ນເອງ. ຫຼັກການ ແລະ ເຫດຜົນ ງ່າຍໄໝ? ແກວ່າງ່າຍໄໝ? ໃຫ້ແກນຶກເຖິງເລື່ອງການປ່ຽນແປງທາງກາຍະພາບຂອງສະສານ ຕາມຫຼັກວິທະຍາສາດ ແຄ່ນີ້ແກກໍຊິຫາພະແທ້ໄດ້ງ່າຍໆ ໄມ່ຕ້ອງໄປຖຽງກັນມາກເນາະ. ງາມເດ້ ສັນດູເມື່ອໃດສັນກໍວ່າງາມ ງາມເດ້ພະສັນ. ງວດນີ້ສັນກໍຫວັງວ່າສັນຊິຖືກລອດຕະລີລາງວັນທີ 1 ແຫຼະ ຈິງໆ. ງວດທີ່ແລ້ວກໍໄມ່ຖືກ ຖືກຕົວດຽວຄືຖືກເລກ 8 ສ່ວນອີກຫ້າຫົກຕົວກໍໄມ່ຖືກ. ງວດນີ້ກໍໜ້າຊິຖືກມາຈັກສອງຕົວໄປ. ງາມໄໝ? ງາມໄໝ? ງາມໄມ່ງາມ ໃຫ້ພວກແກດູເອົາເອງເດີ. ຫາໃນໄດ້ ແກຫາໃນໄດ້. ພະສົມເດັດໂຕແຫ່ງວັດລະຄັງ ບ້ານນອກກໍມີ ໄມ່ໃຊ່ມີແຕ່ກຸງເທບ ໃຊ່ໄໝ? ສັນເປັນຄົນບ້ານນອກ ຢູ່ຕະເຂັບຊາຍແດນ ສັນກໍມີພະສົມເດັດໂຕແຫ່ງວັດລະຄັງເໝືອນກັນ ໃຊ່ໄໝລະ? ແຕ່ຈິງມັນຊິຂາຍໄດ້ຫຼືໄມ່ໄດ້ນະ ມັນກໍອີກເລື່ອງໜຶ່ງ ແຕ່ວ່າຕອນນີ້ຢູ່ໃນມືສັນແຫຼະ. ໃຄທີ່ຄິດວ່າຕົວເອງມີກຳລັງ ມີສັດທາແຮງກ້າ ນີ້ແຫຼະສົມເດັດໂຕແຫ່ງວັດລະຄັງ ທີ່ທຳຈາກບລັອກໄມ້ຍຸກແລກ ຫຼວງສິດທິການໂຍທາລັກ ນີ້ແຫຼະ ນີ້ແຫຼະເດີ. ມວນສານປະສົມ ຕົວປະສົມເປັນນ້ຳອ້ອຍຂຽວກັບນ້ຳຜຶ້ງ ໄມ່ມີນ້ຳມັນຕັງອິວ ນັ້ນເຂົາຮຽກວ່າພະຍຸກຕົ້ນ. ມາດູທາງຫຼັງຕົວະ ແກດູທາງຫຼັງຕົວະ ທາງຫຼັງນີ້ສວຍງາມແຮງ ແຮງແກຮ່ງ ເນື້ອນີ້ເປັນສີຂາວຄ້າຍງາຊ້າງ ພື້ນຜິວເປັນສີເຫຼືອງ ສີເຫຼືອງທີ່ເກີດຈາກທາງໃນຂຶ້ນມາເຄືອບຜິວພະ ເປັນສີເຫຼືອງ ເໝືອນດອກອະໄລ ເໝືອນດອກອະໄລນະ ເຂົາຮຽກ ຈຳໄມ່ໄດ້ແລ້ວ ດອກພິກຸນ ດອກພິກຸນ ນັ້ນແຫຼະ. ມວນສານມີຄົບໝົດທຸກຢ່າງ ຕາມມວນສານທີ່ສົມເດັດໂຕສ້າງ ງາມຈິງໆ 3 ລ້ານ 5 ໄມ່ແພງເລີຍ ແກໄປຫາໄດ້ໃນປະເທດນີ້ ຫາໄມ່ໄດ້ດອກ. ແກໄປດູເລີຍເດີ ພະຂະແໜງຈິ້ວຂອງສົມເດັດໂຕ ສົມເດັດໂຕນະມີກີ່ອົງ ແກໄປເປີດດູເລີຍ ໃນປະເທດນີ້ມີກີ່ອົງ ແຕ່ທີ່ແທ້ໆຢູ່ກັບສັນນີ້ແຫຼະອົງໜຶ່ງ. ໃຄທີ່ຢາກເອົາໄປທຳເປັນໜັງສົງໜັງສືນະ ມີພະອົງນີ້ອົງດຽວນະ ໜັງສືແກຂາຍດີເລີຍເດ ແກເຊື່ອສັນໄໝ? ແກໄດ້ທຶນຄືນ ແກໄດ້ກຳໄລດ້ວຍ ເພາະວ່າເປັນພະທີ່ສວຍງາມ ໄມ່ຫັກ ໄມ່ບິນ ໄມ່ຄົດ ໄມ່ງໍ ໄມ່ແຕກ ໄມ່ຮ້ານ ໄມ່ຮ້າວ ພະສົມບູນມາກ 200 ປີເຫັນໆ ຊັດໆເລີຍ. ນີ້ແຫຼະຄືສຸດຍອດແຫ່ງພະສົມເດັດໂຕແຫ່ງວັດລະຄັງໂຄສິດຕາລາມ ເນາະ. ແກດູຕົວະ ແກດູຕົວະ ເອົາດູທາງຂ້າງເດີ ເຫັນໄໝ? ງາມໄໝ? ແກວ່າງາມໄໝ? ດູຕົວະ. ສຸດຍອດແຫ່ງຄວາມງາມນີ້ ສຸດຍອດແຫ່ງປາຕິຫານເດ້ນີ້ນະ. ສັນກໍໄມ່ຄິດວ່າສັນຈະມີໂອກາດໄດ້ຄອບຄອງພະສົມເດັດໂຕແຫ່ງວັດລະຄັງ ມວນສານຄົບ ມວນສານໜາແໜ້ນ ຊຶ່ງບົ່ງບອກວ່າເປັນວັດລະຄັງທີ່ສົມເດັດໂຕເປັນຄົນສ້າງ ແລະ ເສກດ້ວຍຕົວຂອງທ່ານເອງ ເພາະວ່າມວນສານແໜ້ນໜາຕຶບ. ດູຕົວະ ສວຍໄໝ? ພິມພະສວຍໄໝ? ນີ້ເດ ລີບໆຕັດສິນໃຈເດີ ໃຄມາກ່ອນໄດ້ກ່ອນ ມາຫຼັງໄມ່ໄດ້ ເພາະວ່າຂາຍໄປແລ້ວເດີ. ຖ້າວ່າຂາຍຍັງໄມ່ໄດ້ກໍຢູ່ກັບສັນນີ້ແຫຼະ, ສັນຊິໂຄສະນາຈົນກວ່າຊິຂາຍໄດ້, ສັນຊິໂຄສະນາຈົນກວ່າສັນຈະຖືກລາງວັນທີໜຶ່ງ. ຖ້າສັນຖືກລາງວັນທີໜຶ່ງແລ້ວ ສັນໄມ່ຂາຍເດ້, ສັນຊິບອກພວກແກໄວ້ກ່ອນເດີ້. ຖ້າສັນຖືກລາງວັນທີໜຶ່ງຈາກການບູຊາພະສົມເດັດອົງນີ້ ສັນຊິໄມ່ຂາຍເດີ້, ສັນບອກໄວ້ກ່ອນ ດຽວຊິຫາວ່າໄມ່ບອກ. ເພາະອະໄລ? ເພາະປາຕິຫານມັນມີຈິງໄງ. ຖ້າປາຕິຫານໄມ່ມີຈິງກໍຄົງໄມ່ມີບັນຍັດໄວ້ໃນ ວ່າຄຳວ່າປາຕິຫານແປວ່າອະໄລ ໃຊ່ໄໝລະ? ນັ້ນແຫຼະ ນັ້ນແຫຼະຄືສິ່ງທີ່ເຮົາຕ້ອງຄິດ ແລະ ກໍອ່ານດູ. ງາມໄໝ? ແກວ່າງາມໄໝ? ສຸດຍອດແຫ່ງຄວາມງາມກໍຄືສົມເດັດໂຕແຫ່ງວັດລະຄັງ. ເອົາ ບ່າຍນີ້ກໍເທົ່ານີ້ກ່ອນເດີ້. ສະຫວັດດີຄັບ.